ହ୍ୟାଲୋ ଦୋସ୍ତମାନେ, ମୁଇଁ ଅମ୍ବୁଜ୍ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଚାଲ ଶିଖ୍ମା କେ। ତ ପିଲେ, ଆମେ ଇତାର ଆଗର ଭିଡିଓରେ କାଣା ଡିସ୍କସ୍ କରିଥିନା ଯେ କେନ୍ ଫୁଡ୍‌ରେ କେନ୍ ପ୍ରକାରର ନ୍ୟୁଟ୍ରିଏଣ୍ଟ ମିଲିଥିସି। ତାହେଲେ ଇ ନ୍ୟୁଟ୍ରିଏଣ୍ଟ ମାନେ ଆମେ କାଁ ହେଲା ଯେ ଖାଇଥିସୁଁ ବା ଆମକୁ ଇ ନ୍ୟୁଟ୍ରିଏଣ୍ଟ କେନ୍ତା କରି ହେଲ୍ପ କରିଥିସି, ସେତାର ବାବଦରେ ଆଜି ଆମେ ଡିସ୍କସ୍ କର୍ମା। ତାର ସାଙ୍ଗେ ସାଙ୍ଗେ ଆମେ ଡିସ୍କସ୍ କର୍ମା କାଣା ଯେ ଯଦି କୌଣସି ନ୍ୟୁଟ୍ରିଏଣ୍ଟ ଆମର୍ ବଡିରେ ପ୍ରେଜେଣ୍ଟ ନି ଥିବା କିମ୍ବା ଯଦି କୌଣସି ନ୍ୟୁଟ୍ରିଏଣ୍ଟର ପରିମାଣଟା ଆମକୁ ଯେତେ ଦରକାର ସେତ୍କି ପରିମାଣରେ ଯଦି ଗୁଟେ ନ୍ୟୁଟ୍ରିଏଣ୍ଟ ଆମର୍ ବଡିରେ ନି ରହେବା, ତାହେଲେ କାଣା ସେଟା ଆମକୁ କିଛି ମାତ୍ରାରେ ବା କେନ୍ତା କରି କରି ଆମକୁ ଏଫେକ୍ଟ କରବା କେଁ, କି ସେ ନ୍ୟୁଟ୍ରିଏଣ୍ଟ ଗୁଟେ ଖାଲି ନ୍ୟୁଟ୍ରିଏଣ୍ଟ କମ୍ ହେଇଗଲେ ଆମକୁ କିଛି ଏଫେକ୍ଟ ନି କରେ, ତାର ବାବଦରେ ବି ଆଜିର ଭିଡିଓରେ ଆମେ ମାନେ ଡିସ୍କସ୍ କର୍ମା। ତାହେଲେ ଚାଲ ପହଲା ଦେଖମା ଯେ କେନ୍ ନ୍ୟୁଟ୍ରିଏଣ୍ଟ ଆମକୁ କେନ୍ତା କରି କରି ହେଲ୍ପ କରିଥିସି। ଆଉ ସେଟାକେ ଆମେ କହେମା କାଣା? Functions of nutrients. ବୁଝିଲେ? ଆଉ ଇ ନ୍ୟୁଟ୍ରିଏଣ୍ଟ ମାନଙ୍କର ଭିତରୁ ଯେନ୍ ଆମେ ପହଲା ତାର 3 ନମ୍ବରଟା ପଢିଥିଲା କାଣା? କାର୍ବୋହାଇଡ୍ରେଟ୍ ଆଉ ଫ୍ୟାଟ୍। ଇ ନ୍ୟୁଟ୍ରିଏଣ୍ଟ ମାନେ ଜେନେରାଲି ଆମର୍ ବଡିକେ ଏନର୍ଜି ପ୍ରଦାନ କରିଥିସନ୍ ବା ଶକ୍ତି ପ୍ରଦାନ କରିଥିସନ୍। ସେଥିର୍ ଲାଗି କାର୍ବୋହାଇଡ୍ରେଟ୍ ଆଉ ଫ୍ୟାଟ୍‌କେ ଏନର୍ଜି ଗିଭିଂ ଫୁଡ୍ ବା ଏନର୍ଜି ଗିଭିଂ ନ୍ୟୁଟ୍ରିଏଣ୍ଟ ବୋଲିକରି କୁହାଯାଇଥିସି। କିନ୍ତୁ ଇନ ସୋର୍ ରଖବାର୍ କଥା ଇଟା ବି ଏ ଯେ ଆମକୁ ଫ୍ୟାଟ୍‌ଟା ପାଖାପାଖି ଦୁଇ ଗୁଣା ବା ଟୁ ଟାଇମ୍ସ ମୋର୍ ଏନର୍ଜି ଦେଇଥିସି ଏଜ୍ କମ୍ପେୟାର୍ଡ ଟୁ କାର୍ବୋହାଇଡ୍ରେଟ୍। ମାନେ କାଣା? ଯଦି ଆମେ 1 ଗ୍ରାମ କାର୍ବୋହାଇଡ୍ରେଟ୍ ଖାଏମା ଆଉ ଆମକୁ ଯଦି 4.2 କିଲୋ କ୍ୟାଲୋରି ଶକ୍ତି ମିଲବା ବା ଆମକୁ ଯେତେ ବି ଶକ୍ତି ମିଲବା, ଯଦି ସେହି ଆମାଉଣ୍ଟର ଆମେ ଯଦି ଫ୍ୟାଟ୍ ଖାଏମା, ତାହେଲେ ଆମେ କାର୍ବୋହାଇଡ୍ରେଟ୍‌ରୁ ଦୁଇ ଗୁଣା ଅଧିକା ଶକ୍ତି ପାଇ ପାରମା। କିନ୍ତୁ ଇନ ଦେଖବାର୍ କଥା ଇଟା ଯେ ଯେତେବେଲେ ଆମେ କାର୍ବୋହାଇଡ୍ରେଟ୍ ଆଉ ଫ୍ୟାଟ୍ ଦୁହି ନ୍ୟୁଟ୍ରିଏଣ୍ଟକେ ଖାଇଥିସୁଁ, କାର୍ବୋହାଇଡ୍ରେଟ୍‌ରୁ ଆମର୍ ବଡିକେ ଏନର୍ଜି ପାଇବାର୍ ଲାଗି ଯେତେ ଟାଇମ୍ ଲାଗିଥିସି, ଫ୍ୟାଟ୍‌ରୁ ସେହି ଆମାଉଣ୍ଟର ଏନର୍ଜିକେ ଆମର୍ ବଡି ପାଇବାର୍ ଲାଗି ଟିକେ ବେଶୀ ଟାଇମ୍ ଲାଗିଥିସି। ସେଥିର୍ ଲାଗି ପିଲେ, ଜେନେରାଲି ଦେଖବ, କୌଣସି ଯଦି ସ୍ପୋର୍ଟସ କମ୍ପିଟିସନ୍ ଚାଲୁଛେ, ତାହେଲେ କୌଣସି ବି ଇଭେଣ୍ଟ ସରଲା ପରେ ଆମକୁ ସାଙ୍ଗେ ସାଙ୍ଗେ ଆଣିକରି ଟିକେ ଗ୍ଲୁକୋଜ୍ ଖାଇବାର୍ ଲାଗି ଦେଇଥିସନ୍, କାହିଁକି ନା ଗ୍ଲୁକୋଜ୍‌ରେ ବି କାର୍ବୋହାଇଡ୍ରେଟ୍ ଅଛେ। କିନ୍ତୁ ହୁଏତ ଗୁଟେ ସେତ୍କି ଆମାଉଣ୍ଟର ଆମେ ଯେତେ ଗ୍ଲୁକୋଜ୍ ଖାଏସୁଁ, ସେତ୍କି ଆମାଉଣ୍ଟର ଆମକୁ ଯଦି ତେଲ୍ ପିଏଇଦେବେ, ତାହେଲେ ଆମେ ସେ ଗ୍ଲୁକୋଜ୍‌ରୁ ବି ବେଶୀ ଆମାଉଣ୍ଟ ଅଫ୍ ଏନର୍ଜି ପାଇ ପାରମା। କିନ୍ତୁ ଯେହେତୁ କାର୍ବୋହାଇଡ୍ରେଟ୍‌ରୁ ଆମେ ଜଲ୍ଦି ଏନର୍ଜି ପାଇ ପାରସୁଁ ଆଉ ଫ୍ୟାଟ୍‌ରୁ ଆମକୁ ଏନର୍ଜି ପାଇବାରଟା ଟିକେ ଲେଟ୍ ହେଇଥିସି, ସେଥିର୍ ଲାଗି ଆମକୁ ଜଲ୍ଦି ଏନର୍ଜି ପାଇବାର୍ ଲାଗି ଗ୍ଲୁକୋଜ୍ ଖାଇବାର୍‌କେ ଦିଆ ଯାଇଥିସି। ଆମକୁ କେବେ ବି କୌଣସି ତେଲ୍ ପିଇବାର୍‌କେ ଦିଆ ଯାଇ ନି ଥାଏ ଯେ ଆମେ ଜଲ୍ଦି କାଣା ଟିକେ ବେଶୀ ଆମାଉଣ୍ଟ ଅଫ୍ ଏନର୍ଜି ପାଏମା। ଠିକ୍ ସେନ୍ତା କାର୍ବୋହାଇଡ୍ରେଟ୍ ଆଉ ଫ୍ୟାଟ୍ ଭଲିଆ ପ୍ରୋଟିନ୍ ବା ପୁଷ୍ଟିସାର ଆମେ ଯାହାକେ କହେସୁଁ, ପ୍ରୋଟିନ୍‌ଟା ଆମକୁ ଆମର୍ ମସଲ୍ ଫର୍ମେସନ୍ ବା ବଡିର ଗ୍ରୋଥ୍ ଆଣ୍ଡ ଡେଭଲପମେଣ୍ଟରେ ହେଲ୍ପ କରିଥିସି ବା ଆମର୍ ବଡିକେ ବଢ଼ବାର୍‌ରେ ହେଲ୍ପ କରିଥିସି। ସେଥିର୍ ଲାଗି ଯେନ୍ ଯେନ୍ ଫୁଡ୍‌ରେ ପ୍ରୋଟିନ୍ ନ୍ୟୁଟ୍ରିଏଣ୍ଟ ପ୍ରେଜେଣ୍ଟ ଅଛେ, ସେହି ଫୁଡ୍ ମାନଙ୍କୁ body building food, body building food ବୋଲିକରି କୁହାଯାଇଥିସି। ଆଉ ପ୍ରୋଟିନ୍‌କେ ଠିକ୍ ସେନ୍ତା ବଡି ବିଲ୍ଡିଂ ନ୍ୟୁଟ୍ରିଏଣ୍ଟ ବୋଲିକରି କୁହାଯାଇଥିସି। ପିଲେ, ଇ ମେନ୍ ନ୍ୟୁଟ୍ରିଏଣ୍ଟ ମାନକର୍ ବଦଲା ବି ଆମକୁ, ଆମେ ଯେନ୍ ଭିଟାମିନ୍ ମାନେ ବି ପଢିଥିନା, ଯେନ୍ତା vitamin A, vitamin B complex, vitamin C, vitamin D, vitamin E ଆଉ ଭିଟାମିନ୍ K, ଇମାନେ ବି ଆମକୁ ଅଲଗା ଅଲଗା ହିସାବେ ଆମର୍ ବଡିକେ ହେଲ୍ପ କରିଥିସନ୍। ଠିକ୍ ଯେନ୍ତା କି ଭିଟାମିନ୍ A ଆମର୍ ବଡିର ଆଏକେ ହେଲ୍ଦି ରଖ୍ସି ବା ଆଏକେ ସୁସ୍ଥ ରଖ୍ସି, ତାର୍ ସାଙ୍ଗେ ସାଙ୍ଗେ ଆମର୍ ସ୍କିନ୍‌କେ ବି ହେଲ୍ଦି ରଖବାର୍‌ରେ ହେଲ୍ପ କରିଥିସି। ଠିକ୍ ସେନ୍ତା ଭିଟାମିନ୍ C ଆମକୁ ଇମ୍ୟୁନିଟି ପ୍ରଦାନ କରିଥିସି ବା ଆମକୁ ହେଲ୍ପ କରସି କୌଣସି ବି ଡିଜିଜ୍ ବା କୌଣସି ବି ରୋଗ ଏଗେନଷ୍ଟରେ ଆମକୁ ଫାଇଟ୍ କରବାର୍ ଲାଗି ବା କୌଣସି ବି ରୋଗରୁ ଆମକୁ ବଞ୍ଚାବାରେ ହେଲ୍ପ କରିଥିସି, ଯାହାକେ ଆମେ ଲେଖିପାରମା କାଣା? ଫାଇଟିଂ ଏଗେନଷ୍ଟ ଡିଜିଜେସ୍, ବା ଆମକୁ ରୋଗ ପ୍ରତିରୋଧକ ଶକ୍ତି ବା ଇମ୍ୟୁନିଟି ଯୋଗେଇ ଦେଇଥିସି। ଠିକ୍ ସେନ୍ତା ଭିଟାମିନ୍ ଡି ଆମକୁ ଷ୍ଟ୍ରଙ୍ଗ ବୋନ୍ ଆଉ ଟିଥ୍ ଫର୍ମେସନରେ ହେଲ୍ପ କରିଥିସି। କେନ୍ତା କରି ହେଲ୍ପ କରିଥିସି ଦେଖ ପିଲେ, ବୋନ୍ ଆଉ ଟିଥ୍ ଦୁହିଟା ଜେନେରାଲି ଗୁଟେ ମିନେରାଲକେ ନେଇକରି ଗଠିତ ହେଇଛନ୍, ଯେନ୍ ମିନେରାଲର ନାଁ ହଉଛେ କ୍ୟାଲସିୟମ। କାଣା କହେନି ମୁଇଁ? କ୍ୟାଲସିୟମ। ଆଉ ପିଲେ, ଭିଟାମିନ୍ ଡି କାଣା କରସି? ଆମେ ଯେନ୍ ଫୁଡ୍ ଖାଇ ସାରନା, ଫୁଡ୍‌ର ଡାଇଜେସନ୍ ହେବା ବା ସେ ଫୁଡ୍ ଆମର୍ ବଡି ଭିତରେ ସିମ୍ପ୍ଲିଫାଏ ହେଲା ପରେ ଯେନ୍ ସେ ଫୁଡ୍‌ରେ କ୍ୟାଲସିୟମ ମିନେରାଲ ବାହାରବା, ଆଉ ଯେନ୍ କ୍ୟାଲସିୟମ ମିନେରାଲଟା ଆମର୍ ବ୍ଲଡ୍‌ରେ ଥିବା, ସେହି ବ୍ଲଡ୍‌ରୁ ଆମର୍ ବଡି କେନ୍ତା କରି ସେ କ୍ୟାଲସିୟମକେ ଏବଜର୍ବ କରବା ଆଉ ଇ ବୋନ୍ ଆଉ ଟିଥ୍‌ରେ ସେଟାକେ ଡିପୋଜିଟ୍ କରବା, ସେଥିରେ ଆମକୁ ଭିଟାମିନ୍ ଡି ହେଲ୍ପ କରିଥିସି। ବା ଯଦି ଆମେ ଗୁଟେ ସିଙ୍ଗଲ ୱାର୍ଡରେ ଲେଖମା, ତ ଆମେ ଲେଖିପାରମା ଯେ vitamin D deposition of calcium in bone and teeth ରେ ହେଲ୍ପ କରିଥିସି ବା helps in deposition of calcium in bone and teeth, so that vitamin D helps us to form a strong bone and teeth. ବୁଝି ହେଲା? ତାର ସାଙ୍ଗେ ସାଙ୍ଗେ ପିଲେ, ଭିଟାମିନ୍ ଇ ବି ହେନ୍ତା ଆମକୁ ଆମର୍ ସ୍କିନ୍‌କେ ହେଲ୍ଦି ରଖବାରେ ସାହାଯ୍ୟ କରସି। ତାର ସାଙ୍ଗେ ସାଙ୍ଗେ ଆମର୍ ବ୍ରେନ୍‌କେ ବା ମସ୍ତିଷ୍କକେ ବି ହେଲ୍ଦି ରଖବାରେ ସାହାଯ୍ୟ କରିଥିସି। ଆଉ ଭିଟାମିନ୍ କେ ଆମକୁ ବ୍ଲଡ୍ କ୍ଲଟିଂ ବା ରକ୍ତ ଜମାଟ ବାନ୍ଧବାର୍ ଲାଗି ହେଲ୍ପ କରିଥିସି। ଯେତେବେଲେ ବି ଆମର୍ କୌଣସି ଜାଗାରେ ଆମେ କଟି ଯାଏସୁଁ ବା ଇଞ୍ଜୁର୍ଡ ହେଇଯାଏସୁଁ, ସେତେବେଲେ ଆମେ କାଣା ଦେଖସୁଁ ଯେ ଆମର୍ ସେ ଇଞ୍ଜୁର୍ଡ ପାର୍ଟରୁ ବା ଇଞ୍ଜୁର୍ଡ ଜାଗାରୁ ଧୀରେ ଧୀରେ ବ୍ଲଡ୍ ବାହାରକେ ବହିଥିସି। ଆଉ ଭିଟାମିନ୍ କେ ଯେନ୍ କିଛି ସମୟ ଗଲା ପରେ ଆମର୍ ବ୍ଲଡ୍ ବାହାରିବାଟା ସେ ଜାଗାରୁ ବନ୍ଦ ହେଇଯାଏସି, ସେହି ପ୍ରୋସେସକେ ବ୍ଲଡ୍ କ୍ଲଟିଂ ବୋଲିକରି କୁହାଯାଏସି। ଆଉ ସେହି ବ୍ଲଡ୍ କ୍ଲଟିଂ ପ୍ରୋସେସରେ ଆମକୁ ଭିଟାମିନ୍ କେ ହେଲ୍ପ କରିଥିସି। ଆଉ ଇତାର ବାହାରେ ଯେନ୍ ଭିଟାମିନ୍ ବି କମ୍ପ୍ଲେକ୍ସ ରହିଗଲା ପିଲେ, ଇ ଭିଟାମିନ୍ ବି କମ୍ପ୍ଲେକ୍ସଟା ଯେହେତୁ ବହୁତଟେ ଭିଟାମିନ୍ ବି କେ ନେଇକରି ଗଠିତ, ଯେନ୍ତା B1, B2, B3, B5, ଯେନ୍ତା ବହୁତଟେ ଭିଟାମିନ୍ ବି କେ ନେଇକରି ଗଠିତ, ସେଥିର୍ ଲାଗି ଇଚ୍ ଆଣ୍ଡ ଏଭ୍ରି ଭିଟାମିନ୍ ପାଖାପାଖି ଆମେ ଯେତେ ବି ଅଲଗା ଭିଟାମିନ୍ ପଢ଼୍ନା, ତାର ବି କିଛି କିଛି ପରିମାଣରେ ଫଙ୍କସନ୍ ପ୍ରଦାନ ଆମକୁ କରିଥିସନ୍ ବା ଆମର୍ ବଡିକେ ହେଲ୍ପ କରିଥିସନ୍। ସେଥିର୍ ଲାଗି ଭିଟାମିନ୍ ବି କମ୍ପ୍ଲେକ୍ସରେ ଆମେ ଇତାର ଆଗ ନ୍ୟୁଟ୍ରିଏଣ୍ଟର ଯେତେ ବି ଫଙ୍କସନ୍ ପଢ଼୍ନା ବା ଆମର୍ ବଡିର ଆର୍ ବି ଯେତେ ବି ଆମେ ଫଙ୍କସନ୍ କହି ପାରମା, ସେଟାକେ ଲେଖିଦେଲେ ବି ଫେଲ୍ ନି ହୁଏ। ତ ପିଲେ, ଆମେ ଦେଖନା କାଣା ଯେ ପ୍ରତ୍ୟେକଟା ନ୍ୟୁଟ୍ରିଏଣ୍ଟ ଆମର୍ ବଡିରେ କିଛି ନା କିଛି କାମ କରୁଛନ୍ ବା ଆମର୍ ବଡିକେ ହେଲ୍ଦି ବନାବାର୍ ଲାଗି କିଛି ନା କିଛି ଫଙ୍କସନ୍ ସେମାନେ ପରଫର୍ମ କରୁଛନ୍। ତାର୍ ମାନେ କାଣା ଯେ ଆମେ ଯଦି କୌଣସି ନ୍ୟୁଟ୍ରିଏଣ୍ଟକେ ନି ଖାଏମା ବା ଯଦି କୌଣସି ନ୍ୟୁଟ୍ରିଏଣ୍ଟ ଆମର୍ ବଡିରେ ଯେତେ ଦରକାର ସେଥିରୁ ଯଦି କମ୍ ପରିମାଣରେ ବା ଲେସ୍ ଆମାଉଣ୍ଟରେ ପ୍ରେଜେଣ୍ଟ ଅଛେ, ତାହେଲେ କାଣା ସେଟା ଆମର୍ ବଡିକେ ଏଫେକ୍ଟ କରବା କେଁ? କି ଯଦି ଗୁଟେ ନ୍ୟୁଟ୍ରିଏଣ୍ଟ ପ୍ରେଜେଣ୍ଟ ନି ବି ରହେଲା, ତାହେଲେ ବାକି ନ୍ୟୁଟ୍ରିଏଣ୍ଟ ମାନେ ତାକର୍ କାମକେ ସପୋର୍ଟ କରବେ କେଁ? ପିଲେ, କେବେ ବି ନାଇଁ। ସବୁବେଲେ ଆମକୁ ଯେତେ ନ୍ୟୁଟ୍ରିଏଣ୍ଟ ଦରକାର, ଆମେ ସବୁବେଲେ ସେତ୍କି ହିଁ ନ୍ୟୁଟ୍ରିଏଣ୍ଟ ଆମକୁ ନେବାର୍କେ ପଡ଼ବା। ଆଉ ଜାନବାର୍ କଥା ଇଟା ଯେ ଆମେ ଗୁଟେ ଦିନରେ ଆମେ ଯାହା ବି ଖାଏସୁଁ, ଏଜ୍ ଏ ନର୍ମାଲ ଆମେ ସକାଲୁ ରାତି ତକ୍ ଗୁଟେ ଦିନରେ ଯାହା ବି ଖାଏସୁଁ, ସେଟାକେ ଆମେ ଆମର୍ ଡାଏଟ୍ ବୋଲିକରି କହିଥିସୁଁ। କାଣା କହେସୁଁ? ଡାଏଟ୍ ବା the food which we eat normally in a day is called as our diet. ବୁଝି ହେଲା? ତ ଆମେ ଗୁଟେ ଦିନରେ ଯାହା ବି ଖାଏସୁଁ, ସେଟାକେ ଆମେ ଆମର୍ ଡାଏଟ୍ ବୋଲିକରି କହିଥିସୁଁ। କିନ୍ତୁ ଯଦି ଆମର୍ ସେ ଡାଏଟ୍ରେ ପ୍ରତ୍ୟେକଟା ନ୍ୟୁଟ୍ରିଏଣ୍ଟର ପରିମାଣ ଠିକ୍ ହିସାବେ ରହେବା, ଠିକ୍ ହିସାବେ ମାନେ କାଣା? ଆମର୍ ବଡିକେ ଯେତେ ନ୍ୟୁଟ୍ରିଏଣ୍ଟ ଦରକାର, ଯଦି ସେତ୍କି ପରିମାଣର ନ୍ୟୁଟ୍ରିଏଣ୍ଟ ଆମର୍ ସେ ଡାଏଟ୍ରେ ରହେବା, ତାହେଲେ ଆମେ ଆମର୍ ଡାଏଟ୍କେ ବାଲାନ୍ସଡ ଡାଏଟ୍ ବୋଲିକରି କହେମା। କାଣା କହେମା? ବାଲାନ୍ସଡ ଡାଏଟ୍ ବୋଲିକରି କହେମା। କେତେବେଲେ? ଯେତେବେଲେ ଆମର୍ ଇ ଡାଏଟ୍ରେ ଗୁଟେ ବ୍ୟକ୍ତିକେ ବା ଆମକୁ ଯେତେ ପରିମାଣର ନ୍ୟୁଟ୍ରିଏଣ୍ଟ ଠିକ୍ ହେଲ୍ଦି ରହେବାର୍ ଲାଗି ଦରକାର, ଯଦି ସେତ୍କି ପରିମାଣର ନ୍ୟୁଟ୍ରିଏଣ୍ଟ ଆମର୍ ଡାଏଟ୍ରେ ପ୍ରେଜେଣ୍ଟ ରହେବା, ତାହେଲେ ଆମେ ସେଟାକେ ବାଲାନ୍ସଡ ଡାଏଟ୍ ବୋଲିକରି କହେମା। ତାହେଲେ ଆମେ ବାଲାନ୍ସଡ ଡାଏଟ୍ ବୋଇଲେ କାଣା ଲେଖି ପାରମା? ବାଲାନ୍ସଡ ଡାଏଟ୍ ବୋଇଲେ ଆମେ ଲେଖି ପାରମା ଯେ the diet containing required amount of all nutrients in it is called as balanced diet. ବୁଝି ହେଲା ପିଲେ? ଇ ବାଲାନ୍ସ ଡାଏଟ୍କେ ଆମକୁ ଖାଇବାର୍ ଲାଗି ଆମକୁ କିଛି ପରିମାଣର ପ୍ରିକସନ୍ ନେବାର୍କେ ପଡ଼ବା। ଯେନ୍ତା କି ଦେଖ, ଯଦି ତୁମେ ସବୁ ପ୍ରକାର ବା ସବୁ ନ୍ୟୁଟ୍ରିଏଣ୍ଟ ଥିଲା ଫ୍ରୁଟ୍ ହଉ କି ଭେଜିଟେବୁଲ୍ ହଉ କି ସିରିଏଲ୍ସ ହଉ କି ଆରୁ ବି ପଲସେସ୍ ହଉ, ଯଦି ସବୁ ଠିକ୍ ପରିମାଣରେ ଆନବ, କିନ୍ତୁ ଯଦି ସେଟାକେ ଖାଏଲା ବେଲକେ ତୁମେ କିଛି ପ୍ରୋସିଜର ଗୁନ୍ଦଲେଇ ଦେବ ବା କୁକିଂ କଲା ବେଲକେ ଯଦି ଆମେ କିଛି ଏକ୍ସଟ୍ରା ପରିମାଣର କାମ କରି ଦେମା, ତାହେଲେ ବି ଆମର ସେ ବାଲାନ୍ସ ଡାଏଟ୍ଟା ଅନବାଲାନ୍ସ ଡାଏଟ୍ରେ କନଭର୍ଟ ହେଇଯିବା ବା ସେଟା ଆମର ଆର୍ ବାଲାନ୍ସ ଡାଏଟ୍ ନି ରହେନ। ଯେନ୍ତା କି ଦେଖ, ଯଦି ଆମେ ଆମର୍ ଫ୍ରୁଟ୍ କି ଭେଜିଟେବୁଲ୍କେ କାଟବାର୍ ଆଗରୁ ବା କଟ୍ କରବାର୍ ଆଗରୁ ଯଦି ଧୁଇମା, ସେଥିରେ କାଣା ହେବା? ଠିକ୍ ପରିମାଣରେ ନ୍ୟୁଟ୍ରିଏଣ୍ଟ ରହେବା। କିନ୍ତୁ ଯଦି ଆମେ ସେଟାକେ କଟ୍ କଲା ପରେ, କଟିଂ କଲା ପରେ ଯଦି ଆମେ ସେଟାକେ ୱାଶ୍ କରିଦେମା, ତାହେଲେ କାଣା ହେବା? ଆମର୍ ସେ ଫ୍ରୁଟ୍ କି ଭେଜିଟେବୁଲ୍ରେ ଯେ ନ୍ୟୁଟ୍ରିଏଣ୍ଟ ଥିବା, ସେ ନ୍ୟୁଟ୍ରିଏଣ୍ଟଟା ଆଗରୁ କାଣା ଧୁଇ ହେଇକରି ପଲେଇ ଯିବା। ଠିକ୍ ସେନ୍ତା ଯଦି ଆମେ କୁକିଂ କଲା ବେଲକେ, କାଣା କଲା ବେଲକେ? କୁକିଂ କଲା ବେଲକେ ବା ରାନ୍ଧଲା ବେଲକେ ଠିକ୍ ସେନ୍ତା ଯଦି ଯେତେ ପାଣି ଦରକାର ବା ଯେତେ ୱାଟର ଦରକାର, ଆମେ ତାର୍ନୁ ଅଧିକା ୱାଟର ଦେଇକରି ବା ପାଣି ଦେଇକରି ଯଦି ରାନ୍ଧି ଦେମା, ତାହେଲେ ବି କାଣା ହେବା? ସେ କୁକିଂ ପ୍ରୋସେସ୍ ଜରିଆରେ ବା କୁକିଂ ପ୍ରୋସେସ୍ର ସେହି ଟାଇମ୍ରେ ହିଁ କିଛି ନ୍ୟୁଟ୍ରିଏଣ୍ଟ ସେହି ୱାଟରରେ ମିଶିଯିବା, ଆଉ ୱାଟରର ଭେପର ସାଙ୍ଗେ ବା ୱାଟର ଯେନ୍ ବାଷ୍ପରେ ପରିଣତ ହେବା, ସେ ୱାଟର ଭେପର ସାଙ୍ଗେ ବି ନ୍ୟୁଟ୍ରିଏଣ୍ଟ ମାନେ ଆମର୍ କୁକ୍ଡ ଫୁଡ୍ ବା ଆମେ ଯେ ରାନ୍ଧୁଛୁଁ ସେ ଫୁଡ୍ରୁ ପଲେଇ ଯିବା। ଠିକ୍ ସେନ୍ତା ପିଲେ, ଇଟା ସୁର୍ ରଖିଥ ଯେ ଜେନେରାଲି ଭିଟାମିନ୍ ସି ଟା ଡିନେଚୁର ହେଇଯାଏସି। କାଣା ହେଇଯାଏସି? ସେଟା ଫଙ୍କସନ୍ ଲେସ୍ ହେଇଯାଏସି ବା ଗୁଟେ ଭିଟାମିନ୍ ସି କେ ଯଦି ଆମେ ଏକ୍ସେସ୍ ଆମାଉଣ୍ଟର ହିଟ୍ ଦେମା ବା ଯଦି ଆମର କୁକିଂ ପ୍ରୋସେସ୍ ଜରିଆରେ ବା ଆମେ ଯେତେବେଲେ ରାନ୍ଧୁଛୁଁ, ଯଦି ଆମର ଫୁଡ୍ କେ ଅତ୍ୟଧିକ ପରିମାଣରେ ଗରମ କରିଦେମା, ତାହେଲେ ଆମର ଫୁଡ୍ରେ ଯେନ୍ ଭିଟାମିନ୍ ଥିସି, ଭିଟାମିନ୍ ସି ଟା ଡିନେଚୁର ବା ଫଙ୍କସନ୍ ଲେସ୍ ହେଇ ଯାଏସି। ତାର୍ ମାନେ କାଣା? ଯଦି ବି ସେ ଫୁଡ୍ ଆମେ ଖାଏମା, ତାହେଲେ ଆମେ ସେ ଫୁଡ୍ରୁ ଆଉ ଭିଟାମିନ୍ ସି ପାଇ ନି ପାରୁଁ। ସେଥିର୍ ଲାଗି ଆମକୁ ଗୁଟେ ବାଲାନ୍ସ ଡାଏଟ୍ ଖାଇବାର୍ କେ ହେଲେ ଆମେ ଠିକ୍ ପରିମାଣରେ ଫୁଡ୍ କେ ଚୁଜ୍ କରବାର୍ ସାଙ୍ଗେ ସାଙ୍ଗେ ସେ ଫୁଡ୍ କେ ଆମେ ଯେନ୍ ପ୍ରିପେୟାର କର୍ମା ବା ଆମେ ଯେନ୍ କୁକିଂ କର୍ମା ବା ରାନ୍ଧମା, ସେଟାକେ ବି ଆମକୁ ଠିକ୍ ହିସାବେ କରବାର୍ କେ ପଡ଼ବା। ନିହେଲେ ହୁଏତ ଆମେ ଗୁଟେ ବାଲାନ୍ସ ଡାଏଟ୍ ଚୁଜ୍ କରିଥିମା as per our food basis, କିନ୍ତୁ ଫେର୍ ବି ଯଦି if we will do any mistake during the process of preparing the food, then also our balanced diet can be converted into unbalanced diet. ପିଲେ, ତାହେଲେ ଗୁଟେ ଅନବାଲାନ୍ସ ଡାଏଟ୍ ଖାଇଲେ କାଣା ଆମକୁ ଅସୁବିଧା ହେବା କେଁ, କି ଗୁଟେ ଅନବାଲାନ୍ସ ଡାଏଟ୍ ଅଛେ ବୋଲି ଆମେ କେନ୍ତା କରି ଜାନମା ପିଲେ? ଯେତେବେଲେ ବି କୌଣସି ବି ଆମର୍ ଡାଏଟ୍ରେ ଯଦି ଗୁଟେ ଲଙ୍ଗ ପିରିୟଡ଼ ଲାଗି ବା ଗୁଟେ ଲମ୍ବା ସମୟ ଲାଗି କୌଣସି ବି ପରିମାଣ ବା କୌଣସି ବି ନ୍ୟୁଟ୍ରିଏଣ୍ଟର ପରିମାଣଟା କମିଯିବା କି ତାର୍ ଏବସେଣ୍ଟ ହେଇଯିବା ଟୋଟାଲି, ଆମର୍ ସେ ଗୁଟେ ପରିମାଣ, ଗୁଟେ ବା ଅତକା ପ୍ରକାର ନ୍ୟୁଟ୍ରିଏଣ୍ଟ ଯଦି ଆମର୍ କୌଣସି ବି ଫୁଡରେ ବା ନ୍ୟୁଟ୍ରିଏଣ୍ଟରେ ଯଦି ଲମ୍ବା ସମୟ ତକ୍ ନି ରହେବା କିମ୍ବା ତାର୍ ପରିମାଣଟା କମିଯିବା, ତାହେଲେ ଆମେ ସେ ନ୍ୟୁଟ୍ରିଏଣ୍ଟକେ ଡେଫିସିଏନ୍ସି ଅଛେ ବୋଲିକରି କହିଥିସୁଁ। ବା ଦେଖ ପିଲେ, ଅଲଗା ହିସାବେ ଦେଖଲେ, ଯଦି କୌଣସି ବି ପ୍ରକାର ନ୍ୟୁଟ୍ରିଏଣ୍ଟ ଗୁଟେ ଲମ୍ବା ସମୟ ତକ୍ ଆମର୍ ଫୁଡରେ ବା ଆମର୍ ବଡିରେ ପ୍ରେଜେଣ୍ଟ ନି ରହେବା କିମ୍ବା ଯେତେ ପରିମାଣରେ ଦରକାର ତାର୍ ନୁ କମ୍ ପରିମାଣରେ ରହେବା, ତାହେଲେ ଆମେ କହେମା ଯେ ସେ ନ୍ୟୁଟ୍ରିଏଣ୍ଟର ଆମର୍ ବଡିରେ ଡେଫିସିଏନ୍ସି ଅଛେ। ଫର୍ ଏକ୍ଜାମ୍ପଲ୍ ଦେଖ, ଯଦି ମତେ ଭିଟାମିନ୍ ଏ ଗୁଟେ ଦିନରେ 4 ମିଲିଗ୍ରାମ ପ୍ରତି ଦିନ ମତେ ଦରକାର ପଡୁଛେ, ବା ଯଦି ଗୁଟେ ଦିନରେ ମତେ ଭିଟାମିନ୍ ଏ 4 ମିଲିଗ୍ରାମ ଦରକାର ପଡୁଛେ, କିନ୍ତୁ ମୁଇଁ ଯେନ୍ ଡାଏଟ୍ ଖାଉଛେଁ ବା ଯେନ୍ ଡାଏଟ୍ ମୁଇଁ ଗ୍ରହଣ କରୁଛେଁ, ସେ ଡାଏଟ୍ରେ ମତେ ପ୍ରତିଦିନ 2 ମିଲିଗ୍ରାମର ଭିଟାମିନ୍ ଏ ମିଲୁଛେ, କିମ୍ବା ଯଦି ମତେ ଟୋଟାଲି ଭିଟାମିନ୍ ଏ ନି ହିଁ ମିଲବାର୍, ତାହେଲେ କାଣା ହେବା? ଯେତେବେଲେ ଗୁଟେ ମାସ କି ଗୁଟେ ଲମ୍ବା ସମୟ ଅତିକ୍ରମ କରିଯିବା, ଧୀରେ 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 କାଣା ହେବା? ମୋର୍ ବଡିରେ ସେ ଭିଟାମିନ୍ ଏ ର ପରିମାଣ କମି ଯିବା। ତାହେଲେ ମୁଇଁ କହେମି କାଣା ଯେ ମତେ ଭିଟାମିନ୍ ଏ ର ଡେଫିସିଏନ୍ସି ଅଛେ। ତାହେଲେ ଆମେ ଡେଫିସିଏନ୍ସିକେ ଡେଫିନେସନ୍ ହିସାବେ ବା ଇଂଲିଶରେ ଲେଖି ପାରମା କାଣା? The absence or presence of any nutrient in less amount in our body is called as deficiency. ବା ଯଦି କୌଣସି ବି ପରିମାଣର ବା କୌଣସି ବି ନ୍ୟୁଟ୍ରିଏଣ୍ଟ ଆମର୍ ବଡିରେ ଲମ୍ବା ସମୟ ତକ୍ ପ୍ରେଜେଣ୍ଟ ନାଇଁନ, କିମ୍ବା ଯଦି ସେହି ନ୍ୟୁଟ୍ରିଏଣ୍ଟ ଆମର୍ ବଡିରେ ଗୁଟେ ଲମ୍ବା ସମୟ ତକ୍ କମ୍ ପରିମାଣରେ ଅଛେ, ତାହେଲେ ଆମେ ତାହାକେ ଡେଫିସିଏନ୍ସି ବୋଲିକରି କହେମା। The absence or presence of any nutrient in less amount for a long period. ଇନ ଟିକେ ଆମେ ଯୁଡ଼େଇ ଦମା କାଣା? For a long period in our body is called as deficiency. ଆଉ ପିଲେ, ଯେହେତୁ ଇଚ୍ ଆଣ୍ଡ ଏଭ୍ରି ନ୍ୟୁଟ୍ରିଏଣ୍ଟ ଆମର୍ ବଡିରେ ଅଲଗା ଅଲଗା ଫଙ୍କସନ୍ ପରଫର୍ମ କରିଥିସନ୍ ବା ଅଲଗା ଅଲଗା ୱେରେ ଆମକୁ ହେଲ୍ପ କରିଥିସନ୍, ସେଥିର୍ ଲାଗି ଆମର୍ ବଡିରେ ଯେନ୍ ନ୍ୟୁଟ୍ରିଏଣ୍ଟର ଡେଫିସିଏନ୍ସି ଦେଖା ଦେବା, ସେହି ନ୍ୟୁଟ୍ରିଏଣ୍ଟ ଆମକୁ ଯେନ୍ ହିସାବେ ଆମର୍ ବଡିକେ ହେଲ୍ପ କରିଥିସି, ଆମର୍ ବଡିଟା ନିଶ୍ଚିତ ଭାବେ ସେ ଜିନିଷଟା ଆଉ ପରଫର୍ମ କରି ନି ପାରେ। ଆଉ ଯେତେବେଲେ ଆମର୍ ବଡି କୌଣସି ଜିନିଷକେ ଠିକ୍ ହିସାବେ ପରଫର୍ମ କରି ନି ପାରେ, ଆମେ କହେସୁଁ ଯେ ଆମକୁ ଗୁଟେ ଡିଜିଜ୍ଟେ ହେଇଛେ। ସେଥିର୍ ଲାଗି ଯେନ୍ ନ୍ୟୁଟ୍ରିଏଣ୍ଟ ବା ଯେତେବେଲେ ନ୍ୟୁଟ୍ରିଏଣ୍ଟର ଡେଫିସିଏନ୍ସି ଲାଗି ଆମେ କୌଣସି ଡିଜିଜ୍ରେ ସଫର କରସୁଁ, ସେହି ଡିଜିଜ୍କେ ଆମେ ଡେଫିସିଏନ୍ସି ଡିଜିଜ୍ ବୋଲିକରି କହିଥିସୁଁ। ତ ଆମେ ଲେଖିପାରମା କାଣା? The disease caused by the deficiency of any nutrient is called as deficiency disease. ବୁଝି ହେଲା? ତାହେଲେ ଚାଲ ଆମେ କେନ୍ ନ୍ୟୁଟ୍ରିଏଣ୍ଟ କେନ୍ ପ୍ରକାର ଡେଫିସିଏନ୍ସି ଡିଜିଜ୍ ଆମର୍ ବଡିରେ କ୍ରିଏଟ୍ କରିଥିସି ବା କେନ୍ ପ୍ରକାର ନ୍ୟୁଟ୍ରିଏଣ୍ଟର ଏବସେଣ୍ଟରେ ବା ଲେସ୍ ଆମାଉଣ୍ଟରେ ଆମକୁ କେନ୍ ପ୍ରକାରର ଡେଫିସିଏନ୍ସି ଡିଜିଜ୍ ହେବା, ତାର ବାବଦରେ ଡିସ୍କସ୍ କର୍ମା। ପିଲେ, ଯେହେତୁ ପ୍ରୋଟିନଟା ଆମର୍ ବଡିକେ ଗ୍ରୋଥ ଆଣ୍ଡ ଡେଭଲପମେଣ୍ଟରେ ହେଲ୍ପ କରିଥିସି, ସେଥିର୍ ଲାଗି ଯଦି ଆମର୍ ବଡିରେ ପ୍ରୋଟିନର ଡେଫିସିଏନ୍ସି ଦେଖା ହେବା, ତାହେଲେ କାଣା ହେବା? ଆମର୍ ଗ୍ରୋଥଟା କମ୍ ହେବା। ଆଉ ଯଦି ଆମର୍ ଗ୍ରୋଥ କମ୍ ହେବା, ସେଟାକେ ଆମେ କହେସୁଁ କାଣା? ଷ୍ଟଣ୍ଟେଡ ଗ୍ରୋଥ। ତାର୍ ସାଙ୍ଗେ ସାଙ୍ଗେ ଇ ଆମର୍ ହେୟାର ବା ବାଲ୍‌ର ଯେନ୍ ବ୍ଲାକ୍ କଲର୍ ଅଛେ, ଇ ବ୍ଲାକ୍ କଲର୍‌କେ ବି ସେ ଡିସକଲର୍ କରିଦେବା ବା ବେରଙ୍ଗୀ କରିଦେବା। ଆଉ ଇଟାକେ ଆମେ କାଣା କହେମା? ଡିସକଲୋରେସନ୍ ଅଫ୍ ହେୟାର। ତାର୍ ସାଙ୍ଗେ ସାଙ୍ଗେ ଯେହେତୁ ଆମର୍ ପ୍ରୋଟିନ୍ ଆମର୍ ମସଲ୍ସ ବିଲ୍ଡିଂରେ ହେଲ୍ପ କରିଥିସି, ସେଥିର୍ ଲାଗି ଇ କାଣା କରସି? ୱିକ୍ ମସଲ୍ ବି କରିଦେସି ବା ଆମର୍ ବଡିର ମସଲ୍ସକେ ଇ ୱିକ୍ କରିଦେଇଥିସି। ତାର୍ ଛଡ଼ା ଦେଖ ପିଲେ, ଯେହେତୁ କାର୍ବୋହାଇଡ୍ରେଟ୍ ଆମର୍ ବଡିକେ ଏନର୍ଜି ପ୍ରଦାନ କରିଥିସି, କାଣା କରସି? ଏନର୍ଜି ପ୍ରଦାନ କରିଥିସି। ସେଥିର୍ ଲାଗି ଯଦି ଆମର୍ ବଡିରେ କାର୍ବୋହାଇଡ୍ରେଟ୍‌ର ଡେଫିସିଏନ୍ସି ଦେଖା ଦେବା, ତାହେଲେ ଆମକୁ କାଣା ହେବା? ଏନର୍ଜି ଲେସ୍ ଭଲିଆ ଲାଗବା ବା ଆମକୁ ଅତି ପୁରା ସେ ନିସ୍ତୁଆ ଯେନ୍ତା ବୋଲସନ୍, ବିଲକୁଲ ଦୁର୍ବଲିଆ ଲାଗବା। ଯେତେବେଲେ ଆମର୍ ବଡିରେ ବୋଥ୍ ପ୍ରୋଟିନ୍ ଆଉ କାର୍ବୋହାଇଡ୍ରେଟ୍ ଦୁହିଥିର ଡେଫିସିଏନ୍ସି ଦେଖା ଦେବା, ଟୋଟାଲି ଆମର୍ ବଡିର ଗ୍ରୋଥଟା ଷ୍ଟପ୍ ହେଇଯାଇଥିସି ବା ଗୁଟେ ପର୍ସନ୍ ବା ଗୁଟେ ଇଣ୍ଡିଭିଜୁଆଲ କେତେବେଲେ ବି ଆର୍ ବଢ଼ି ନି ପାରେ। ଇତାର ବଦଲା ପିଲେ ଦେଖ, ଭିଟାମିନ୍ ଏ, କେନ୍ଟା କହିବେନି? ଭିଟାମିନ୍ ଏ, ଯେ କି ଜେନେରାଲି ଆମର୍ ସ୍କିନ୍ ଆଉ ଆଏ ହେଲ୍ଦି ରଖିଥିସି। ସେଥିର୍ ଲାଗି ଯେତେବେଲେ ଭିଟାମିନ୍ ଏର ଆମର୍ ବଡିରେ କମି ଦେଖା ଦେସି, ସେତେବେଲେ ଆମର୍ ଭିଜନଟା ୱିକ୍ ହେଇଯାଏସି ବା ଆମେ ଆଉ ଠିକ୍ ହିସାବେ ଦେଖି ନି ପାରୁ। ଆଉ ଯେତେବେଲେ ଭିଟାମିନ୍ ଏଟା ଅତ୍ୟଧିକ କମ୍ ପରିମାଣରେ ବା ଆମର୍ ବଡିରେ ଯେତେବେଲେ ଟୋଟାଲି ଏବସେଣ୍ଟ ହେଇଯିବା, ସେତେବେଲେ ଇ ଆମର୍ ନ ଗୁଟେ ଡିଜିଜଟେ ଫର୍ମ କରିଥିସି, ଯାହାକେ କି ନାଇଟ୍ ବ୍ଲାଇଣ୍ଡନେସ୍ ବୋଲିକରି କହିଥିସୁଁ। ବା ନାଇଟ୍ ବ୍ଲାଇଣ୍ଡନେସ୍‌ରେ କାଁ ହେସି, ଗୁଟେ ଇଣ୍ଡିଭିଜୁଆଲ ରାତିରେ ବା ଯେତେବେଲେ ଅନ୍ଧାର ହେଇଯିବା, ସେତେବେଲେ ଆଉ ସେ ଦେଖି ନି ପାରେ। ଆଉ ଯେତେବେଲେ ଏଗେନ୍ ଲାଇଟ୍ ଫିରି ଆଏବା ବା ଦିନ ବେଲିଆ, ସେ ଲୋକଟା ଦେଖି ପାରିଥିସି। ସେଥିର୍ ଲାଗି ଯେତେବେଲେ ଯେହେତୁ ସେ ଅନ୍ଧାରରେ ଦେଖି ନି ପାରେ, ସେଥିର୍ ଲାଗି ଆମେ ସେଟାକେ କାଣା ନାଇଟ୍ ବ୍ଲାଇଣ୍ଡନେସ୍ ବୋଲିକରି କହିଥିସୁଁ। କିନ୍ତୁ କେତେଟା ୱର୍ସ କେସ୍‌ରେ ବା ଯେତେବେଲେ ଅତ୍ୟଧିକ ପରିମାଣରେ ବା ଅତ୍ୟଧିକ ଟାଇମ୍ ଲାଗି ଗୁଟେ ପର୍ସନର ଭିଟାମିନ୍ ଏର ଡେଫିସିଏନ୍ସି ଦେଖାଦେବା, ସେତେବେଲେ କମ୍ପ୍ଲିଟ ଲସ୍ ଅଫ୍ ଭିଜନ ବା ଗୁଟେ ପର୍ସନଟା ବ୍ଲାଇଣ୍ଡ ବି ହେବାର ଚାନ୍ସ ଥିସି। ଠିକ୍ ସେନ୍ତା ପିଲେ, ଭିଟାମିନ୍ ବିର ଅଭାବରେ ବା ଭିଟାମିନ୍ ବିର ଡେଫିସିଏନ୍ସିରେ ଆମକୁ ବେରି ବେରି ବୋଲିକରି ଗୁଟେ ରୋଗ ଦେଖା ଦେଇଥିସି। ଆଉ ବେରି ବେରି ରୋଗରେ କାଣା ହେସି? ଆମର୍ ଜେନେରାଲି ବଡିର ମସଲ୍ସ ମାନେ ୱିକ୍ ହେଇଯାଇଥିସନ୍। ଠିକ୍ ସେନ୍ତା ଭିଟାମିନ୍ ସିର ଅଭାବରେ ସ୍କର୍ଭି, କାଣା? ସ୍କର୍ଭି ରୋଗ ଦେଖା ଦେଇଥିସି। ଆଉ ସ୍କର୍ଭି ରୋଗରେ କାଣା ହେସି? ଆମର୍ ଯେନ୍ ଗମ୍ ଅଛେ ବା ଗମ୍ ବେଲେ କାଣା? ଗମ୍ ବେଲେ ହଉଛେ ଆମର୍ ଦାନ୍ତ ଯେନ୍ ମସଲରେ ବା ଯେନ୍ ମାଂସରେ ଲାଗିଛେ, ସେ ମାଂସକେ ଆମେ ଗମ୍ ବୋଲିକରି କହିଥିସୁଁ ବା ଆମର୍ ଦାନ୍ତ ମାନିରୁ ରକ୍ତ ଝରିଥିସି। ଆଉ ରକ୍ତ ଝରବାଟାକେ କୁହାଯାଏସି କାଣା? ବ୍ଲିଡିଂ ବା ବ୍ଲିଡିଂ ଫ୍ରମ୍ ଗମ୍ ବା ଯେନ୍ ଜାଗାରେ ଆମର୍ ଦାଁତ ମାନେ ଲଟକିଛେ, ସେହି ଜାଗାରୁ କାଣା ରକ୍ତ ବହିଥିସି। ଇତାର ସାଙ୍ଗେ ସାଙ୍ଗେ ଆମର୍ ଉଣ୍ଡ ହିଲିଂ ବା ଆମର୍ ଯେନ୍ ଘା ଅଛେ, ସେ ଘା ଶୁଖବାରଟା ବି ଆମକୁ କାଣା ଲେଟ୍ ହେଇଥିସି ବା ଆମର୍ ଯଦି କୌଣସି ଜାଗାରେ ଆମେ ଇଞ୍ଜୁର୍ଡ ହେଇଗନା, ତାହେଲେ ସେ ଜାଗାର ଘା ଶୁଖବାରଟା ବି ଆମର୍ ଲାଗି କାଣା ଲେଟ୍ ହେସି। ଠିକ୍ ସେନ୍ତା ଭିଟାମିନ୍ ଡିର ଡେଫିସିଏନ୍ସିରେ ଆମକୁ ରିକେଟ୍ସ ବୋଲିକରି ଗୁଟେ ଡିଜିଜ୍ ହେଇଥିସି। ରିକେଟ୍ସ ଡିଜିଜ୍‌ରେ କାଁ ହେସି ଦେଖ, ଆମର୍ ବୋନ୍ ୱିକ୍ ହେଇଯାଏସି, ଆଉ ୱିକ୍ ହେବାର ଫଳରେ ବେଣ୍ଡ ବି ହେଇଯାଏସି। ପିଲେ ଦେଖ, ଭିଟାମିନ୍ ଡିଟା ଜେନେରାଲି ଆମର୍ ବୋନ୍ ଆଉ ଟିଥ୍ ରେ କ୍ୟାଲସିୟମ ଡିପୋଜିଟ୍ କରି କରି ଆମର୍ ବୋନ୍ ଆଉ ଟିଥ୍ କେ କାଣା ଷ୍ଟ୍ରଙ୍ଗ ବନେଇ ଥିସି। ସେଥିର୍ ଲାଗି ଯେତେବେଲେ ଭିଟାମିନ୍ ଡି ର ଡେଫିସିଏନ୍ସି ଦେଖା ଦେସି, କାଣା ହେବା? ଆମର୍ ବୋନ୍ ଆଉ ଟିଥ୍ ରେ ଠିକ୍ ପରିମାଣରେ କ୍ୟାଲସିୟମ ଡିପୋଜିଟ୍ ହେଇ ନି ପାରେ। ଆଉ ଯଦି ଆମର୍ ବୋନ୍ ଆଉ ଟିଥ୍ ରେ ଠିକ୍ ହିସାବେ କ୍ୟାଲସିୟମ ଡିପୋଜିଟ୍ ନି ହେବା, ତାହେଲେ କାଣା ହେବା? ଅବଭିୟସଲି ଆମର୍ ବୋନ୍ ଆଉ ଟିଥ୍ ୱିକ୍ ହେଇଯିବା। ଆଉ ଯଦି ଆମର୍ ବୋନ୍ ଆଉ ଟିଥ୍ ୱିକ୍ ହେଇଗଲା, ତାହେଲେ କାଣା ହେବା? ଆମର୍ ବୋନ୍ ଟା ଇଜିଲି ବ୍ରେକ୍ କରିଯିବା ବା ଜେନେରାଲି କାଣା ବାଘ ବି ହେଇଯାଇ ପାରେ। ଠିକ୍ ସେନ୍ତା ପିଲେ, ଇଟା ଇ ଭିଟାମିନ୍ ମାନକର୍ ବଦଲା ବି ଆର୍ ଗୁଟେ ସୋର ରଖିଥ, ଯେହେତୁ ଭିଟାମିନ୍ କେ ଟା ଆମକୁ ବ୍ଲଡ୍ କ୍ଲଟିଂ ରେ ହେଲ୍ପ କରିଥିସି, ସେଥିର୍ ଲାଗି ଭିଟାମିନ୍ କେ ର ବି ଡେଫିସିଏନ୍ସି ରେ ଆମର୍ ବ୍ଲଡ୍ କ୍ଲଟିଂ ଟା ଠିକ୍ ହିସାବେ ହେଇ ନି ପାରେ, ବା ଭିଟାମିନ୍ କେ ର ଡେଫିସିଏନ୍ସି ରେ ଆମେ ଲେଖି ପାରମା କାଣା? Less chance of blood clotting। ଠିକ୍ ପିଲେ, ଇତାର ଭଲିଆ ଯେହେତୁ ଭିଟାମିନ୍ ମାନକର୍ ଭଲିଆ ମିନେରାଲ ମାନେ ବି ଆମର୍ ବଡିରେ କିଛି କିଛି ଫଙ୍କସନ୍ ପରଫର୍ମ କରିଥିସନ୍, ସେଥିର୍ ଲାଗି ମିନେରାଲ ମାନକର୍ ବି ଡେଫିସିଏନ୍ସିରେ ଆମର୍ ବଡିକେ ଡେଫିସିଏନ୍ସି ଡିଜିଜ୍ ମାନେ ହେଇଥିସି। ଯେନ୍ତା କି ଯଦି କ୍ୟାଲସିୟମ ମିନେରାଲର ଆମର୍ ବଡିରେ ଡେଫିସିଏନ୍ସି ଦେଖା ହେବା, ଇଟା ବି ଠିକ୍ ସେନ୍ତା କାଣା ୱିକ୍ ବୋନ୍ ରେ ଆମକୁ ଡିଜିଜ୍ କରିଥିସି ବା ଆମର୍ ବୋନ୍ ଟା ୱିକ୍ ହେଇଯାଇଥିସି। ତାର୍ ସାଙ୍ଗେ ସାଙ୍ଗେ falling of tooth, falling of tooth ବା ଯାହାକେ କି ଆମେ ଟୁଥ୍ ଡିକେ ବୋଲିକରି କହେମା, ବା ମାନେ କାଣା ଆମର୍ ଦାଁତ ବି ଝଡ଼ି ଯାଇଥିସି। କେହାର ଅଭାବରେ? କ୍ୟାଲସିୟମର ଅଭାବରେ। ଠିକ୍ ସେନ୍ତା ଆୟୋଡିନ୍ ଅଭାବରେ ଆମକୁ ଗୋଏଟ୍ରେ ବା ଗୁଟେ ଗଲଗଣ୍ଡ ବୋଲିକରି ରୋଗ ହେଇଥିସି, ଯେନ୍ଥିରେ ବି କାଣା ସ୍ୱେଲିଂ ଅଫ୍ ନେକ୍ ଗ୍ଲାଣ୍ଡ ବା ଆମର୍ ଇ ଯେନ୍ ବେଙ୍କ୍ ଅଛେ, ଇ ବେଙ୍କ୍ ରେ ଥାଇରଏଡ, କାଣା ବଏନି? ଥାଇରଏଡ ବୋଲିକରି ଗୁଟେ ଗ୍ଲାଣ୍ଡ ବା ଗ୍ରନ୍ଥି ଅଛେ। ଆଉ ଯେତେବେଲେ ଆମର୍ ବଡିରେ ଆୟୋଡିନ୍ ମିନେରାଲର ଅଭାବ ଦେଖା ଦେବା, ସେତେବେଲେ ଇ ଥାଇମସ୍ ଗ୍ଲାଣ୍ଡଟା ଫୁଲି ଯାଇଥିସି। ଆଉ ଯେହେତୁ ଇ ଥାଇମସ୍ ଗ୍ଲାଣ୍ଡଟା ଫୁଲି ଯାଏସି, ସେଥିର୍ ଲାଗି ଆମର୍ ବେକ୍ ବା ନେକ୍ ବି ଆମକୁ ଫୁଲଲା ଭଲିଆ ଲାଗିଥିସି। ଇତାର ଛଡ଼ା ଆର୍ ଗୁଟେ ଅଛେ କାଣା? ଆଇରନ୍। ଯେତେବେଲେ ଆମର୍ ବଡିରେ ଆଇରନ୍ ଅଭାବ ଦେଖାଦେସି, ଆମକୁ ଏନେମିଆ ବୋଲିକରି ଗୁଟେ ଡିଜିଜ୍ ହେଇଥିସି। ଏନେମିଆ ବେଲେ କାଣା? ଏନେମିଆ ଡିଜିଜ୍ରେ ଆମକୁ ୱିକ୍ ଫିଲ୍ ହେବା। ଯେହେତୁ ଏନେମିଆ ଆମର୍ ବଡିରେ ସେତେବେଲେ ହେଇଥିସି, ଯେତେବେଲେ ଆମର୍ ବ୍ଲଡ୍ରେ ରେଡ୍ ବ୍ଲଡ୍ ସେଲ୍ ବା ଲୋହିତ ରକ୍ତ କଣିକାର ପରିମାଣ କମି ଯାଇଥିସି। ଆଉ ଇ ରେଡ୍ ବ୍ଲଡ୍ ସେଲ୍ ମାନେ ଆମର୍ ବଡିରେ ଏନର୍ଜି ପ୍ରଡକ୍ସନ୍ କରବାରେ ବହୁତ ପରିମାଣରେ ହେଲ୍ପ କରିଥିସନ୍। ଆଉ ଯେହେତୁ ଇ ଏନେମିଆ ହେଲେ ବା ଆଇରନ୍ର ଅଭାବ ହେଲେ ଆମର୍ ବଡିରେ ରେଡ୍ ବ୍ଲଡ୍ ସେଲ୍ର ପରିମାଣ କମି ଯାଇଥିସି, ସେଥିର୍ ଲାଗି ଆମର୍ ବଡିରେ ଏନର୍ଜି ପ୍ରଡକ୍ସନ୍ର ପରିମାଣ ବି କମି ଯାଇଥିସି। ଆଉ ଯଦି ଆମର୍ ବଡିରେ ଏନର୍ଜି ପ୍ରଡକ୍ସନ୍ର ପରିମାଣ କମି ଯିବା, ତାହେଲେ କାଣା ହେବା? ଆମକୁ ୱିକ୍ ଲାଗ୍ବା। ସେଥିର୍ ଲାଗି ଇ ଡେଫିସିଏନ୍ସି ଡିଜିଜ୍ ମାନଙ୍କର୍ନୁ ବଞ୍ଚବାର୍କେ ହେଲେ ଆମକୁ ସବୁବେଲେ ଗୁଟେ ବାଲାନ୍ସ ଡାଏଟ୍ ନେବାର୍କେ ପଡ଼ବା ବା ଆମକୁ ଯେତେ ପରିମାଣର ନ୍ୟୁଟ୍ରିଏଣ୍ଟ ଦରକାର, ସେତ୍କି ପରିମାଣର ନ୍ୟୁଟ୍ରିଏଣ୍ଟ ପ୍ରତିଦିନ ଠିକ୍ ହିସାବେ ଆମକୁ ଖାଇବାର୍କେ ପଡ଼ବା। କିନ୍ତୁ ଇଟା ନାଇଁସେ ଯେ ଯେହେତୁ ଜେନେରାଲି ସବୁ କେସ୍ରେ ବା କୌଣସି ବି ଡିଜିଜ୍ ହେଲେ ଆମେ ଏନର୍ଜି ପାଇବାର୍କେ ପଡ଼ବା ବା ଆମକୁ ୱିକ୍ ଲାଗ୍ସି, ସେଥିର୍ ଲାଗି ଆମକୁ ଏନର୍ଜି ଦରକାର ପଡ଼ବା। ଆଉ ଯେହେତୁ ଫ୍ୟାଟ୍ ଆମକୁ ଅତ୍ୟଧିକ ପରିମାଣରେ ଏନର୍ଜି ଦେଇଥିସି, ଅଲସୋ ମୋର୍ ଦେନ୍ କାର୍ବୋହାଇଡ୍ରେଟ୍, ସେଥିର୍ ଲାଗି ତୁମେ ସବୁବେଲେ ଫ୍ୟାଟ୍ ବେଶୀ ପରିମାଣରେ ଖାଇ ନି ପାର। ଯେହେତୁ ବେଶୀ ପରିମାଣର ଫ୍ୟାଟ୍ ଖାଇଲେ ବି ଆମକୁ ଗୁଟେ ଡିଜିଜ୍ଟେ ହେଇଥିସି, ଯାହାକେ କି ଆମେ ଓବେସିଟି ବୋଲିକରି କହିଥିସି। ତାହେଲେ ଆମେ ଓବେସିଟି ବୋଇଲେ ଲେଖିପାରମା କାଣା ଯେ eating excess amount of fat results in a condition in our body, known as obesity ବା ଯେତେବେଲେ କୌଣସି ଇଣ୍ଡିଭିଜୁଆଲ ଅତ୍ୟଧିକ ପରିମାଣର ଫ୍ୟାଟ୍ ଖାଏସି, ସେତେବେଲେ ସେ ଫ୍ୟାଟ୍ଟା ଜମା ହେଇକରି ଆମର୍ ବଡିରେ ଚର୍ବି ବା ଫ୍ୟାଟ୍ ଫର୍ମେସନ୍ କରିଥିସି, ଯାହାର ଫଳରେ କାଣା ଲୋକମାନେ ମୋଟା ହେଇ ଯାଏସନ୍। ଆଉ ସେହି କଣ୍ଡିସନକେ ଆମେ ଓବେସିଟି ବୋଲିକରି କହିଥିସୁଁ। ପିଲେ, ଇ ପାଞ୍ଚଟା ଆମେ ମେଜର ନ୍ୟୁଟ୍ରିଏଣ୍ଟର ଫଙ୍କସନ୍ ମାନେ ପଢ଼ନା। ତାର ସାଙ୍ଗେ ସାଙ୍ଗେ ମୁଇଁ ପାସରି ଦେଇଛେଁ କାଣା ଯେ ମାଇନର ନ୍ୟୁଟ୍ରିଏଣ୍ଟ ଯେନ୍ ଦୁଇଟା ଅଛେ, ତାର ଫଙ୍କସନ୍ କହେବାଟା ମୁଇଁ ପାସରି ଦେଇଥିନି। ତ ପିଲେ, ୱାଟରଟା ଆମର୍ ବଡିର ଟେମ୍ପରେଚର ରେଗୁଲେସନ୍, କେନ୍ଥିରେ ମୁଇଁ କହେନି, ଟେମ୍ପରେଚର ରେଗୁଲେସନ୍ ବା ଯେନ୍ ପ୍ରୋସେସକେ କି ଗୁଟେ ସିଙ୍ଗଲ ୱାର୍ଡରେ ହୋମିଓଷ୍ଟାସିସ୍ ପ୍ରୋସେସ ବୋଲିକରି ଜାନିଛୁଁ, ସେଥିରେ ଆମକୁ ହେଲ୍ପ କରିଥିସି। ତାର ସାଙ୍ଗେ ସାଙ୍ଗେ ଏବଜର୍ପସନ୍ ଅଫ ନ୍ୟୁଟ୍ରିଏଣ୍ଟସ୍ ବା ଆମେ ଖାଇଲା ପରେ ଯେନ୍ ଫୁଡରେ ଆମର୍ ନ୍ୟୁଟ୍ରିଏଣ୍ଟ ମାନେ ସିମ୍ପ୍ଲିଫାଏଡ ହେଇକରି ଆମର୍ ବ୍ଲଡରେ ଥିସି, ସେ ବ୍ଲଡରୁ ନ୍ୟୁଟ୍ରିଏଣ୍ଟ ମାନଙ୍କୁ ଏବଜର୍ବ କରବାର ପ୍ରୋସେସରେ ବି, ସରି, ଯେନ୍ ଆମର୍ ସ୍ମଲ୍ ଇଣ୍ଟେଷ୍ଟାଇନରେ ଯେନ୍ ନ୍ୟୁଟ୍ରିଏଣ୍ଟ ଥିସି, ସେ ସ୍ମଲ୍ ଇଣ୍ଟେଷ୍ଟାଇନରେ ନ୍ୟୁଟ୍ରିଏଣ୍ଟ ମାନଙ୍କୁ ବ୍ଲଡ କେନ୍ତା କରି ଏବଜର୍ବ କରବା, ସେଥିରେ ବି ଆମକୁ ୱାଟର ହେଲ୍ପ କରିଥିସି। ଇତାର ଛଡ଼ା ୱାଟର ଏକ୍ସକ୍ରେସନ ପ୍ରୋସେସରେ ବା ଆମର୍ ବଡିରୁ ୱେଷ୍ଟ ମେଟେରିଆଲ ମାନଙ୍କୁ ବାହାରକେ ନେବାର ପ୍ରୋସେସରେ ବି ଆମକୁ ହେଲ୍ପ କରିଥିସି। ଆଉ କେନ୍ ହିସାବେ? ଜେନେରାଲି ୟୁରିନ୍ ଆଉ ସ୍ୱେଟ୍ ବା ମୂତ୍ର ଆଉ ଝାଲ ହିସାବେ ଆମର୍ ବଡିରୁ କେନ୍ତା କରି ୱେଷ୍ଟ ମାନେ ୱାଟର ସାଙ୍ଗେ ବାହାରକେ ପଲାବା, ସେଥିରେ ଆମକୁ ହେଲ୍ପ କରିଥିସି। ଠିକ୍ ୱାଟର ଭଳିଆ ଡାଏଟେରୀ ଫାଇବର ବା ରଫେଜ ବି ଆମକୁ getting rid out of undigested ଫୁଡରେ ହେଲ୍ପ କରିଥିସି ବା ଯେନ୍ ଫୁଡ ମାନେ ଆମର୍ ବଡିରେ ବା ଆମର୍ ଡାଇଜେଷ୍ଟିଭ ସିଷ୍ଟମ ଦ୍ୱାରା ହଜମ ନି ହେଇ ପାରିଥାନ୍ ବା ଡାଇଜେଷ୍ଟ ହେଇ ପାରି ନି ଥାନ୍, ସେହି ଫୁଡ ମାନଙ୍କୁ ଆମର୍ ବଡିରୁ ବାହାରକେ ନେବାରେ ବି ଆମକୁ ଡାଏଟେରୀ ଫାଇବର ବା ରଫେଜ ହେଲ୍ପ କରିଥିସି। କାହିଁକି ନା ପିଲେ, ଡାଏଟେରୀ ଫାଇବରଟା ଆମର୍ ହ୍ୟୁମାନ ମାନକର୍ ଦ୍ୱାରା ଡାଇଜେଷ୍ଟ ହେଇ ପାରି ନି ଥାଏ। ଆଉ ଯେହେତୁ ଇଟା ଡାଇଜେଷ୍ଟ ହେଇ ନି ପାରିଥାଏ, ଇ ରଫେଜ ମାନେ ଯାଇକରି ଆମର୍ ସ୍ମଲ୍ ଇଣ୍ଟେଷ୍ଟାଇନରେ ଗଦା ହେଇଥିସନ୍। ଆଉ ଯେତେବେଲେ ଗଦା ହେଇଥିସନ୍, ଇମାନେ ଯେତେ ବି ଅନଡାଇଜେଷ୍ଟେଡ ଫୁଡ ଆମର୍ ସ୍ମଲ୍ ଇଣ୍ଟେଷ୍ଟାଇନରେ ଥିବା, ସେ ସବୁକେ ମାନେ ଠେଲେଇ ନେଇକରି ଆମର୍ ବଡିରୁ ବାହାରକେ ନେବାରେ ଆମକୁ ହେଲ୍ପ କରିଥିସନ୍। ତ ପିଲେ, ମୁଇଁ ଆଶା କରୁଛେଁ ଯେ ସବଙ୍କୁ ଭିଡିଓଟା ତୁମେ ବୁଝି ପାରିଥିବ। ଆଉ ଯଦି କିଛି ବୁଝି ନି ପାରଲ, ତାହେଲେ ତୁମେ କମେଣ୍ଟ ସେକ୍ସନରେ ମତେ ପଚରେଇ ପାରବ, ଯାହାକେ କି ମୁଇଁ ଆର୍ଘେ ଭଲ୍ କରି ଅଲଗା ଭିଡିଓରେ ବୁଝାମି। ଆଉ ଆଜିର ପ୍ରାକ୍ଟିସ ଲାଗି କ୍ୱେଶ୍ଚନ କାଣା ଯେ ଆମେ ଆଜି ଯେତେ ବି ଟର୍ମ ପଢ଼ନା, ସେମାନଙ୍କର ବାବଦରେ ତୁମେ ଲେଖବ, ତାର ଡେଫିନେସନ ଲେଖବ। ଯେନ୍ତା କି କାଣା, ଡାଏଟ, balanced diet, obesity, deficiency disease। ଇ ଟର୍ମ ମାନକର ବାବଦରେ ତୁମେ ଆଜି ଲେଖବ। ତାର ସାଙ୍ଗେ ସାଙ୍ଗେ କାଣା କରବ, ଗୁଟେ ଟେବୁଲଟେ ବନାବ, ଯେନ୍ ଟେବୁଲର ପହଲା କଲମରେ ତୁମେ ନ୍ୟୁଟ୍ରିଏଣ୍ଟ ମାନକର ନାଁ ଲେଖବ, ଦୁଇ ନମ୍ବର କଲମରେ କାଁ କରବ, ସେ ନ୍ୟୁଟ୍ରିଏଣ୍ଟର ଫଙ୍କସନ କାଣା ଯେ ଲେଖବ, ଆଉ ତିନ୍ ନମ୍ବର କଲମରେ କାଁ କରବ, ଇ ନ୍ୟୁଟ୍ରିଏଣ୍ଟର ଡେଫିସିଏନ୍ସି ଲାଗି ଆମେ ଯେନ୍ ଡିଜିଜ ଦ୍ୱାରା ସଫର କରିଥିସୁଁ ବା କେନ୍ ନ୍ୟୁଟ୍ରିଏଣ୍ଟର ଡେଫିସିଏନ୍ସିରେ ଆମକୁ କେନ୍ ଡିଜିଜ ହେଇଥିସି, ସେ ଡିଜିଜର ନାଁ ତୁମେ ଇନ ଲେଖବ। ଆଉ ଯେନ୍ତା କି ଯେନ୍ ଡିଜିଜର ନାଁ ସାଙ୍ଗେ ସାଙ୍ଗେ ତାର କିଛି କ୍ୟାରେକ୍ଟର ଅଛେ, ଯେନ୍ତା କି scurvy results in bleeding gum, ତୁମେ ସେ ବ୍ଲିଡିଂ ଗମ୍ କେ ଇନ ବ୍ରାକେଟରେ ଲେଖବ ବା ପହଲା ଡିଜିଜର ନାଁ ଲେଖବ, ତାପରେ ତାର କ୍ୟାରେକ୍ଟରକେ ଲେଖବ। ଆଉ ଏନ୍ତା କରଲେ ପ୍ରତିଟା ନ୍ୟୁଟ୍ରିଏଣ୍ଟର ଫଙ୍କସନ ସାଙ୍ଗେ ସାଙ୍ଗେ ତାର ଡେଫିସିଏନ୍ସି ଡିଜିଜ ବି ମନେ ରଖବାଟା ବି ଇଜି ହେଇଯିବା, ଆଉ ତୁମର ପ୍ରାକ୍ଟିସ ବି ହେଇଯିବା। ତାର ସାଙ୍ଗେ ସାଙ୍ଗେ ପିଲେ, ଗୁଟେ ମୋଷ୍ଟ ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ ଯେନ୍ଟା କି ତୁମେ ଆଜି ପ୍ରାକ୍ଟିସ କରବ, ଆମେ ଇନ ଡିସ୍କସ କରିଛୁ କାଣା, how vitamin D helps in formation of strong bone and teeth। ବା ଭିଟାମିନ୍ ଡି ଆମକୁ କେନ୍ତା କରି କରି ଆମର୍ ଷ୍ଟ୍ରଙ୍ଗ ବୋନ୍ ଆଉ ଟିଥ୍ ର ଫର୍ମେସନ୍ ରେ ହେଲ୍ପ କରିଥିସି? କେନ୍ତା କରି? କାହିଁକି ନା ଇ ଆମର୍ ବୋନ୍ ଆଉ ଟିଥ୍ ରେ କ୍ୟାଲସିୟମ ଡିପୋଜିଟ୍ କରବାର୍ ଲାଗି ମେନ୍ ଫଙ୍କସନ୍ ତାର ପ୍ରଦାନ କରିଥିସି। ତ ସେଟାକେ ତମେ ଇଂଲିଶ ରେ ଲେଖବାର୍ କେ ଟ୍ରାଏ କରବ। ଯଦି ନି ହଉଛେ ତାହେଲେ ମତେ ପଚରାବ, ମୁଇଁ ତମକୁ ଆର୍ଘେ ଭଲ୍ କରି ବୁଝେଇ ଦେମି। ତ ମୋର୍ ଦୋସ୍ତ ମାନେ, ମୁଇଁ ଆଶା କରୁଛେଁ ଯେ ତମକୁ ମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍ କରବ, ସେୟାର କରବ, ଆଉ ଚ୍ୟାନେଲଟାକେ ସବସ୍କ୍ରାଇବ୍ କରବାର୍ ସାଙ୍ଗେ ସାଙ୍ଗେ ତାର୍ ପାଖରେ ଥିବା ଘଣ୍ଟି ବଟନ୍କେ ଦବେଇ ଦେଇଥିବ, ଯାହାର ଫଳରେ ମୁଇଁ ଯେତେବେଲେ ବି ନୂଆ ଭିଡିଓ ଅପଲୋଡ କରମି, ସିଧା ମେସେଜଟା ତମର୍ ମାନଙ୍କର୍ ନିକେ ପହଞ୍ଚି ଯିବା, ଆଉ ତମେ ମାନେ ଆରାମସେ ମୋର୍ ଭିଡିଓକେ ଦେଖିପାରବ। ଧନ୍ୟବାଦ।